มิงลาวาชินสวัสดีค่ะวาตาลีโกอีเซเนียวจมาดินีป้องพยาตัวมาผิดไปสิวาตาป้องเนี่ยด้วยจมากับวาตาอตาสิยอต้องอยู่เลยตาก็เราโกใจเนี่ยแต่ใส่เลเดียวรีบยาทาในเนี่ยไอ้มาจะเราสิยาเต็มสาวทายเมโลดินีอารมณ์เมียนายเนี่ยด้วยบลูป้องเนี่ยบลูนี่ทาเลยสุราจมาสิ่งที่ว่าย้อนต้องเนี่ยสิจมาสิ่งที่เราเนี่ยสร้างเมโลใส่กุเรียกอ่อนดินีป้องมาเนี่ยจมาลงว่าสิ่งไม่ที่บุจมากับอตาใจเดพี่เราเข้าใจเดี๋ยวเข้าใจเดี๋ยวสระก็เข้าก็กลุ่นจินจะไปเลยลิเราเมงลีจะก็เซ็นพี่เนี่ยถ้าจะมันจะมาเข้ากูใจเดี๋ยวได้ไหมสี่ร้อยจะมาใจผู้ได้ไหมทีนี้สี่ร้อยตาอารมณ์ได้รู้สานายด้วยทีมาจะมาเลือกยาตามาเชื่อไปเลยลิพี่เนี่ยตาลีดีกูยี่สิบเอ็ดสิบเอ็ดตั้งสิบเอ็ดพอเช่นตั้งสิบเอ็ดว่าตาลีดีกูนายด้วยถ้าก็รอกุ๊กกิ้งวันเชื่อไปเลยအရက်ပေါ့နော်ဟင်းချိုင်ရင်တုံးနဲ့တရုတ်ရက်ပါအဲ့ဒါကိုကျမကဒီမှာသမီးစားစွန်းနဲ့နှစ်စွန်းခန့်လောက်ရှိတယ်ထည့်ပါတယ်အဲ့ဒါဒီအဲ့အရန်ရောက်ကြစေပါတယ်ဒါကဝတ်သားမို့ပါသမီးစားစွန်းနဲ့တစွန်းထည့်တယ်စားသမီးစားစွန်းရဲ့ဇွန်းတဝက်ခန့်ထည့်တယ်ပဲငံများရဲ့အကြည့်ပါပဲငံများရဲ့အကြည့်ကိုသမီးစားစွန်းနဲ့နှစ်စွန်းစာထည့်ပါတယ်ပဲငံများရဲ့အနောက်သမီးစားစွန်းနဲ့တစွန်းစာခန့်ထည့်တယ်အားလုံးကိုတမအောင်နေမယ်အဓိကသည်ကုကင်းဝိုင်ဖြစ်ပါတယ်ရှင်ဒီဝတ်သားကိုသွားပြီးတော့ကျွန်တော်တို့နှစ်ရံအတွက်ဂျင်းနဲ့ချက်သူမျိုးလဲထောင်းထားရမယ်နောက်ပြီးတော့ချက်သူမျိုးကိုလည်းဒေချံခွဲထားမယ်စိုက်နှစ်တက်ရင်ထီးမုံအမဲတွေကိုလည်းကိုကအကဲအချောက်ဆိုရင်ရင်ဆိုင်ထားမယ်ဒါမျိုးလေးတွေပြုလုပ်ထားမယ်ပထမဆုံးအိုးလေးကိုစီအနေငယ်ထည့်တယ်တကြာထည့်ပါတယ်တကြာသမင်းစားစွန်းနဲ့တစွန်းစာခန့်ထည့်ပြီးတော့ရဲလိုက်ဝတ်သားကိုအိုးလေးကိုထည့်လိုက်ပါတယ်ကျွန်မပေါင်းအိုးနဲ့ပေါင်းမှာဖြစ်ပါတယ်ဒါကတော့ကျွန်မရဲ့တီဖဲအသားပေါင်းအိုးဖြစ်ပါတယ်ရှင်သူက9လီတာဆိုတော့အကြီးကြီးပဲရှင်ဒါပေမဲ့လို့အိမ်မှာကကျွန်မနည်းနည်းလောပါကြီး9လီတာယူရတာပေါ့နော်အိုးလေးကိုကျွန်မကကရဝီရဲ့ထည့်တယ်တေချဘိုးကောက်ရဲ့နန်းနက်ပွင့်အိုက်၃မျိုးကိုထည့်ပါတယ်ကရဝီရဲ့တီချဘိုးကောင်နန်းနက်ပွင့်ထပ်ပြောပါရနော်ပြီးရင်အားလုံးတမအောင်ရောင်မလေးနဲ့အထောင်မှွေလိုက်တယ်အဲ့ဒါဆိုအနံ့လေးကတအားမှွေလာပြီရှင်အခုလိုနေထားဆိုရင်တော့ထောင်းနာတော့ဂျင်းနဲ့ကျက်သမီးကိုထည့်လိုက်ပါတယ်ကျွန်မသူ့ကိုစီမသက်ချင်မှုဝတ်သားကိုပဲရဲအောင်စီသက်တယ်ဒါမှသာအယောင်လာတာရှင်ဒါကြောင့်မလို့ဂျင်းနဲ့ကျက်သမီးကိုစီမသက်ဖက်နဲ့ဝတ်သားနည်းနည်းလေးတင်းလာတဲ့ဂျင်းနဲ့ကျက်သမီးထောင်းနာကိုထည့်တယ်ထည့်ပြီးတော့တဖန်အားလုံးကိုတမအောင်တည်တည်ချာချာမှွေလိုက်တယ်ဂျင်းရဲ့ကျက်သွမျိုးရဲ့ထောင်းနာတာနဲ့ဒီဝတ်သားနဲ့အလုံးတမလာတယ်ဆိုတဲ့အနေထားဆိုရင်တော့ကျမကသူ့လေးကိုရေထည့်မယ်ဝတ်သားမျိုးတီထီရေထည့်ပါမယ်ဒါဒီရှူးရှူးအသားပေါင်းဖြစ်ပါတယ်မိမိကရှူးရှူးအသားပေါင်းမရှိဘူးဆိုရင်လည်းယူယူအိုးနဲ့တဲနိုင်ပါတယ်ယူယူအိုးနဲ့တဲတယ်ဆိုရင်တော့တစ်နိုင်ခွဲနှစ်နိုင်လောက်ပေးရမယ်လို့ယူဆတယ်အခုလိုမျိုးနူအီယန်အတွက်ပါနော်ကျမကတော့ဒီပေါင်းနဲ့ပဲယူယူပေါင်းနဲ့ကျမပေါင်းလိုက်မယ်ကျမမိနစ်30ပဲပေါင်းပါတယ်ဘာလို့လဲဆိုတော့မိနစ်ကအကြာကြီးပေါင်းတယ်ဆိုရင်ဒီအစီတုံးကလေအရန်ကိုပါးစပ်ထဲမှာပျော်ဆင်းပြီးတော့ဝတ်သားစားလို့စားမမ်းမသိဖြစ်ဖြစ်သွားတတ်တယ်ရှင်။ဒါကြောင့်မလို့ပါကျွန်မမိနစ်30ပဲပေါင်းမယ်နော်။ဒီအိုးလေးကစားပြီးတော့ပေါင်းတဲ့အခါမှာဒီထိတ်ကဆိုရင် pressure ထိတ်လေးဖြစ်ပါတယ်။ဒီ pressure ထိတ်လေးကိုကိုကအသားပေါင်းမယ်ဆိုရင်အသားကိုဒီအတန်အဖြူတန်လေးနဲ့တက်တဲ့အနေထားမှာထားလိုက်ရပြီပေါ့နော်။ကျမမိနစ်30ပေါင်းပြီးတော့ကျမဒီအိုးလေးကိုဖွင့်လိုက်တယ်တစ်စင့်ဖွင့်လိုက်ပါတယ်အထက်ကရှူးရှူးတွေထွက်သွားရင်အတွက်ပါအထက်မှာရှိတဲ့ pressure တွေရင်ငွေ့တွေထွက်သွားရင်အတွက်ပါပြီးတော့ဒုတိယအဆင့်ထပ်ဖွင့်လိုက်ပါတယ်အဲ့မှာအကျဲကြီးပဲရှူးရှူးဆိုအော်နေပါပြီရှင်အဲအဲ့ချိန်မှာဟိုမှာအနီတုံးလေးအောက်ကိုကျသွားပါပြီအနီတုံးအောက်ကိုကျသွားရတဲ့ဒီအိုးကဖွင့်လို့ရပါပြီရှင်ဒီဖဲကအဲ့ဒါလေးကျမအရင်သဘောကျပါတယ်နိုင်ဝဲပေါင်းပြီးသွားရင်ထဲမှာရေရောစီရောကြံသေးပါတယ်ရှင်အဲ့လိုအနေထားဆိုရင်ကျမကဒီမှာထီမိုလေးတွေတတ်စင်နာတာလေးတွေကိုထည့်ပါတယ်မီးမပိတ်သေးပါဘူးเนาะကျမတို့မီးပုံပေါ်မှာပဲရှိပါသေးတယ်ပြီးသွားရင်ဒါကကျက်သွန်နီလေးတွေပါဒါလေးကိုထည့်တယ်ထည့်ပြီးတော့ကျမကတော့ဒီမှာဝတ်သားတွေကိုလေနည်းနည်းထိမှာဆိုတော့သတိထားပြီးတော့ရောင်မလေးနဲ့ပတ်ပြီးတော့မှွေလိုက်တယ်ပြီးတော့နည်းနည်းလေးအိုးလေးလှုပ်လိုက်တယ်ပေါ့เนาะဘာလို့ဆိုတော့ကျမဝတ်သားတအားဤနေပြီသွားထိုးလိုက်တာနဲ့ရောင်မနဲ့အကုန်လုံးထိုးပြီးတော့ဒစစီဖြစ်တော့မယ်ဆိုတော့ကျွန်မသိတယ်ဒါကြောင့်မဟုတ်ဖွားလေးလုပ်ပေးရပါတယ်စီရီရီရီကြံသေးပါတယ်ကိုကထက်ခန့်ညင်နေဆိုရင်တော့အိုးဖွင့်ပြီးတင်နိုင်လို့အဖုံးပိတ်ပြီးတော့လည်းတင်နိုင်ပါတယ်ကျွန်မကအဖုံးပိတ်ပြီးတော့10မိနစ်လောက်ထပ်တယ်လိုက်တဲ့အခါမှာအခုလိုအနေထားလေးရရှိလာပါပြီစားခြင်းစရာလေးနော်ဤစင်းနေတာပဲရှင်ဝတ်သားလေးကတုံဤနေတာပါပဲရှင်
พี่น้องประกันเนี่ยโก้แท้ใส่ใจทำเองบุบุลีเนี่ยต้องสั่งตัวมาพิบาร์เลยสิทีนี้เราจะมาใช้มิชิโร่งับเย่เลยมาพิจารณาบ่จะมาเนี่ยดูทำเองซาจาบ่าวสิงับเย่มาพิจารณาเนี่ยจะมาอัตราการอดีนี้จะมาทำเองคู่พิจารณาพิบาร์เลยทำเองประกันเนี่ยโก้ทำเองเนี่ยอายาบ้าแท้ได้เดี๋ยวสิทำเองอะไรไปก็สานี่เนาะทำไมประกันงานน่าทว่าเราสิบาร์เลยเนาะมาตีบ่าวจีบ่าวเว้ยจะมาเล่นในส่วนน่าทว่าแค่สิบาร์เลยทำไมในอีเวสุรอเซมเบียวชินจะมากะเราเงียบใจเลยสั่นเลยเด้อพี่รอที่มาอภิการในวีรอเงียบดีหลอมมองเลยผิวเลยบาร์เลยพาลูเลยสุรอค่ะจะมาเงียบพี่ยังไม่พอไหนเงียบใจเลยพอมาพอสาจิวอะไรจะมุเงียบพี่โน่ลงเลยเด้อว่าสิเล่นกูกูว่าสิพี่อ้อยโน่เล่นกูลงเลยเด้อพี่รอป้าป้ามีเพื่อนโอ้เจ้าอุลีเนี่ยจอดได้แต่ขันลีจ้าเนี่ยจะมาไปส่งเจ้าอุลีเนี่ยจอดได้เด้อพี่รอดีว่าโชว์จักรีเนี่ยว่าได้เพื่อนไหมว่าตาเลียเลยอีเนี่ยได้เป็นจะมานายว่าไปเป่าหนาลีจ้างามเนี่ยเป่าเนี่ยอีเส้นว่าหรอตาเลียมันจะยังเปลี่ยนถอดว่าหรอประเทศไทยมาเลยตัวเปล่าวิเศษว่าตาลีจ้างามเนี่ยสวยท่านจะบอกว่าตาหนีท่าโอ้ยปูด่าว่าตาหนีท่าเลยอะไรอืมอีเซนอะกงปูเร่ยูติมุมเนี่ยงั้นพี่เอ๋เป็นผิวไหนหรอหม้อตัวไอ้ดีนี่ชาลูกดีเลยไม่รู้ว่าคิวเนี่ยน้องน่าตาอีเซนี่อืมป้าแม่มิวป้าแม่มิวจะเลี้ยงลูก
ไม่เลยอีเลยนั่นยังไม่อยู่ต้องมาที่จะมาสีลงว่ามันซ้ำมันจะมาสีต้องโดนหนอมซ้ำไหนการดีกว่าจะโดนไม่อีอ่ะไอ้กูเก่งไหวจะโดนมิสมก็ต่อไอ้อีจะโดนอยู่แค่จานเนี่ยThank you, mom.